ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ ܚܕܥܣܝܪܝܐ ܝܘܠܦܢܝܐ، ܕܪܫܐ ܚܡܝܫܝܐ. ܒܫܩܠܚ ܡܘܒܠܢܘܬܐ ܕܐܠܟܬܪܘܢ̈ܐ. طبعا ܓܘ ܡܘܒܠܢܘܬܐ ܕܐܠܟܬܪܘܢ̈ܐ ܗܠܐ ܡܪ ܠܢ أنه ܟܐ ܓܡܥܝ ܨܒܥܐ ܕܟܠܘܪܘܦܝܠ ܘܟܪܘܬܝܢ ܓܘ ܚܠܒܐ ܕthylakoid. طبعا ܓܘ ܚܠܒܐ ܕthylakoid ܟܐ ܓܡܥܝ ܐܢܐ ܨܒܥܐ ܘܐܢܐ ܟܪܘܬܝܢ ܘܐܢܐ ܟܠܘܪܘܦܝܠ، ܟܐ ܓܡܥܝ ܟܠܗ ܓܘ ܚܠܒܐ ܕthylakoid، ܡܬܘܪܣܐ ܚܕ ܛܟܣܐ ܒܗܪܝܐ. فإذا ܡܢܝ ܡܬܪܣ ܠܗ ܛܟܣܐ ܒܗܪܝܐ؟ ܟܠܘܪܘܦܝܠ ܘܟܪܘܬܝܢ. فإذا ܬܡܐ ܛܟܣܐ ܒܗܪܝܐ، ܟܡܐ ܐܝܬܠܢ، ܟܡܐ ܐܕܫ̈ܐ ܕܛܟܣܐ ܒܗܪܝܐ؟ ܐܝܬܠܢ ܬܪܝܢ ܐܕܫ̈ܐ ܡܢ ܛܟܣܐ ܒܗܪܝܐ. ܛܟܣܐ ܒܗܪܝܐ ܩܕܡܝܐ ܐܘܐ ܝܠܗ ܩܕܡܝܐ، ܛܟܣܐ ܒܗܪܝܐ ܬܪܝܢܐ ܝܠܗ ܐܘ ܕܬܪܝ. فإذا ܐܝܬܠܢ ܬܪܝܢ ܐܕܫ̈ܐ ܡܢ ܛܟܣܐ ܒܗܪܝܐ. ܐܝܬܠܢ ܛܟܣܐ ܒܗܪܝܐ ܩܕܡܝܐ، ܛܟܣܐ ܒܗܪܝܐ ܬܪܝܢܐ. ܒܐܬܚ ܠܐܟܐ ܐܝܬܠܢ سؤال، ܡܢܝ ܦܣܘܥܝܬܐ ܕܛܟܣܐ ܒܗܪܝܐ؟ ܡܢܝ ܦܣܘܥܝܬܐ ܕܛܟܣܐ ܒܗܪܝܐ؟ طبعا مباشرة ܒܐܬܚ ܐܢܐ ܒܚܦܙܚ ܠܗ ܡܐܟ ܕܝܠܗ. ܐܢܐ ܦܣܘܥܝܬܐ ܒܚܦܙܚ ܠܗ ܡܐܟ ܕܝܠܗ ܟܬܝܒܐ. ܦܣܘܥܬܐ ܩܕܡܝܬܐ، ܟܫܪܢ ܒܗܪܐ ܐܠܟܬܪܘܢ̈ܐ ܓܘ ܕܩܬܬܐ ܕܟܠܘܪܘܦܝܠ ܐܠܐ ܒܝܠ ܛܟܣܐ ܒܗܪܝܐ ܬܪܝܢܐ. ܦܣܘܥܬܐ ܩܕܡܝܬܐ، ܟܫܪܢ ܒܗܪܐ ܐܠܟܬܪܘܢ̈ܐ ܓܘ ܕܩܬܬܐ ܕܟܠܘܪܘܦܝܠ ܐܠܐ ܒܝܠ ܛܟܣܐ ܒܗܪܝܐ ܬܪܝܢܐ. ܦܣܘܥܬܐ ܬܪܝܢܬܐ، ܡܫܢܝ ܐܢܝ ܐܠܟܬܪܘܢ̈ܐ ܠܡܩܒܠܢ̈ܐ ܕܐܠܟܬܪܘܢ ܩܕܡܝܐ. ܦܣܘܥܬܐ ܬܠܝܬܝܬܐ، ܡܫܢܝ ܐܠܟܬܪܘܢ ܥܠ ܝܘܪܟܐ ܕܫܫܠܬܐ ܡܢ ܕܩܬܐ ܡܫܘܡܗܬܐ ܫܫܠܬܐ ܕܡܘܒܠܢܘܬܐ ܕܐܠܟܬܪܘܢ̈ܐ. ܦܣܘܥܬܐ ܕܐܪܒܥܐ، ܟܫܪܢ ܒܗܪܐ ܐܠܟܬܪܘܢ̈ܐ ܓܘ ܕܩܬܬܐ ܕܟܠܘܪܘܦܝܠ ܐܠܐ ܒܝܠ ܛܟܣܐ ܒܗܪܝܐ ܩܕܡܝܐ. ܟܐ ܡܫܢܝ ܐܢܝ ܐܠܟܬܪܘܢ̈ܐ ܠܡܩܒܠܢ̈ܐ ܕܐܠܟܬܪܘܢ ܩܕܡܝܐ ܐܚܪܢܐ، ܟܕ ܫܩܠ ܫܘܦܐ ܕܐܠܟܬܪܘܢ ܡܢ ܛܟܣܐ ܒܗܪܝܐ ܬܪܝܢܐ. ܘܦܣܘܥܬܐ ܚܡܝܫܝܬܐ ܘܐܚܪܝܬܐ، ܒܪܐ ܡܘܒܠܢܘܬܐ ܕܐܠܟܬܪܘܢ ܡܢ ܛܟܣܐ ܒܗܪܝܐ ܩܕܡܝܐ ܥܠ ܝܘܪܟܐ ܕܫܫܠܬܐ ܕܡܘܒܠܢܘܬܐ ܕܐܠܟܬܪܘܢ ܬܪܝܢܐ، ܟܕ ܚܝܕܝ ܐܠܟܬܪܘܢ ܓܘ ܚܘܬܡܐ ܕܐܗܐ ܫܫܠܬܐ ܥܡ NADP ܘܗܝܕܪܘܓܝܢ ܠܡܬܪܣܬܐ ܕNADPH. فܐܢܐ ܝܠܗܝ ܦܣܘܥܝܬܐ ܕܛܟܣܐ ܒܗܪܝܐ. ܓܘ ܕܐܢܐ ܦܣܘܥܝܬܐ ܡܢܝ ܐܝܬܠܢ ܦܘܥܠܐ ܝܠܗ ܒܪܝܐ ܒܝܢ ܡܗܐ؟ ܒܝܢ ܐܠܟܬܪܘܢ̈ܐ، ܡܫܢܝܬܐ ܕܐܠܟܬܪܘܢ̈ܐ ܩܕܡܝܐ ܘܐܠܟܬܪܘܢ̈ܐ ܬܪܝܢܐ ܒܚܙܚ ܓܘ ܛܟܣܐ ܒܗܪܝܐ ܩܕܡܝܐ ܘܬܪܝܢܐ، ܡܐܟ ܕܝܠܗ ܡܘܕܚ ܠܢ ܓܘ ܕܐܘܐ رسم، ܝܠܗ ܟܠ ܡܢܕܝ واضح ܛܠܢ. فإذا ܡܐܟ ܕܝܘܚ ܚܙܝܐ ܝܠܗ عملية ܡܫܢܝܬܐ ܕܐܠܟܬܪܘܢ̈ܐ ܥܒܪ ܫܫܠܬܐ ܝܪܝܟܬܐ، يعني مختصر ܕܝܗ ܝܠܗ عملية ܡܫܢܝܬܐ ܕܐܠܟܬܪܘܢ̈ܐ ܥܒܪ ܚܕ ܫܫܠܬܐ ܝܪܝܟܬܐ، وبالنهاية ܐܢܐ ܐܠܟܬܪܘܢ̈ܐ ܟܐ ܡܚܝܕܝ ܘܡܚܝܕܝ ܡܢ NADP ܘܗܝܕܪܘܓܝܢ ܣܝܘܡܐ ܟܐ ܡܬܪܣܝ NADPH. يعني ܐܢܐ ܐܠܟܬܪܘܢ̈ܐ ܡܚܝܕܝ ܥܡ NADP ܣܝܘܡܐ ܘܗܝܕܪܘܓܝܢ ܣܝܘܡܐ ܡܬܪܣܬܐ ܕNADPH ܣܝܘܡܐ. ܐܝܐ ܝܠܗ ܓܘ ܚܪܝܬܐ ܕܦܣܘܥܬܐ ܕܚܡܫܐ. ܐܝܐ ܝܠܗ ܓܘ ܚܪܝܬܐ ܕܦܣܘܥܬܐ ܕܚܡܫܐ، ܕܝܠܗ ܦܣܘܥܬܐ ܚܪܝܬܐ ܡܢ ܛܟܣܐ ܒܗܪܝܐ. ܒܐܬܚ ܐܠ ܬܢܝܬܐ ܕܛܟܣܐ ܒܗܪܝܐ ܬܪܝܢܐ ܠܡܐ ܕܝܗܘܐ ܥܠܗ. ܓܘ ܣܛܪܐ ܕ3، ܐܢ ܠܐ ܫܪܝ ܐܠܟܬܪܘܢ̈ܐ ܫܘܦܐ ܕܐܠܟܬܪܘܢ ܕܛܟܣܐ ܒܗܪܝܐ ܬܪܝܢܐ ܒܟܠܝ ܬܪܝܢ ܫܫܠܝܬ̈ܐ ܕܡܘܒܠܢܘܬܐ ܕܐܠܟܬܪܘܢ̈ܐ ܥܡ ܚܕܕܐ. يعني لازم ܗܘܐ ܠܢ نقل، لازم ܗܘܐ ܠܢ ܫܘܢܝܐ ܕܐܠܟܬܪܘܢ ܩܕ ܗܘܝܐ مستمرة ܐܝܐ ܫܫܠܬܐ ܕܐܠܟܬܪܘܢ ܩܕ ܠܐ ܟܠܝܐ. ܡܢ ܠܐ ܗܘܐ ܠܢ ܫܘܢܝܐ ܕܐܠܟܬܪܘܢ̈ܐ، ܡܢ ܠܐ ܗܘܐ ܠܢ نقل ܕܐܠܟܬܪܘܢ̈ܐ، ܠܐ ܗܘܐ ܠܢ ܐܝܐ إمكانية ܩܕ ܡܟܡܠܐ ܫܫܠܬܢ ܕܛܟܣܐ ܒܗܪܝܐ، ܒܟܠܝܐ. فإذا ما لازم ܗܘܐ ܠܢ ܩܕ ܡܟܡܠܐ ܐܝܐ ܫܫܠܬܐ ܕܛܟܣܐ ܒܗܪܝܐ؟ ܐܢ ܐܬܐ ܠܗ سؤال ܐܘ ܐܢ ܐܬܐ ܠܗ فراغ، لازم ܗܘܐ ܠܢ، ܘܠܐ ܕܗܘܐ ܠܢ فراغ ܩܕ ܐܡܢܐ ܫܫܠܬܐ ܕܛܟܣܐ ܒܗܪܝܐ. لازم ܗܘܐ ܠܢ ܡܘܒܠܢܘܬܐ ܕܐܠܟܬܪܘܢ̈ܐ ܗܘܝܐ ܐܡܝܢܝܬܐ، ܫܚܠܦܬܐ ܕܐܠܟܬܪܘܢ̈ܐ ܗܘܝܐ ܐܡܝܢܝܬܐ ܩܕ ܦܐܫ مستمر ܟܣܠܢ ܐܘܐ ܛܟܣܐ ܒܗܪܝܐ ܓܘ ܬܢܝܬܐ. زين، ܬܡܐ ܐܝܬܠܢ ܡܥܒܕ ܐܝܬܘܬܐ ܕܐܢܙܝܡ ܓܘ thylakoid ܠܦܬܦܬܐ ܕܕܩܬܬ̈ܐ ܕܡܝܐ ܠܦܪܘܬܘܢ̈ܐ ܘܐܠܟܬܪܘܢ̈ܐ. طبعا ܐܝܬ ܚܕ إنزيم موجود ܓܘ thylakoid، ܐܘܐ إنزيم ܡܐ ܥܒܕ؟ ܟܐ ܡܦܬܦܬ ܕܩܬܬ̈ܐ ܕܡܝܐ ܠܦܪܘܬܘܢ ܘإلكترون. زين، ܐܚܢܝ ܕܐܗܐ ܫܩܠ ܠܢ ܓܘ ܛܟܣܐ ܒܗܪܝܐ، ܡܐ ܟܘ ܡܦܠܘܚܐ أكثر شي؟ ܘܟܘ ܡܦܠܘܚܐ إلكترونܐ، ܠܐ؟ ܐܡܝܪܢ ܟܐ ܡܫܢܝ إلكترونܐ ܥܠ ܝܘܪܟܐ ܕܫܫܠܬܐ. زين، ܦܪܘܬܘܢܐ ܛܡܐ ܠܗ، ܕܐ ܐܡܪܢ ܠܘܟܘܢ ܛܡܐ ܣܢܝܩܐ ܠܦܪܘܬܘܢܐ. ܡܢܝ ܟܐ ܡܦܠܛ ܠܗ ܐܢܝ ܦܪܘܬܘܢܐ؟ ܟܐ ܦܝܫܝ ܦܠܝܛܐ ܡܢ ܦܬܦܬܐ ܕܡܝܐ. ܡܢܝ ܡܦܬܦܬ ܠܗ ܡܝܐ؟ ܚܕ إنزيم ܝܠܗ موجود ܓܘ ܚܠܒܐ ܕthylakoid، ܟܐ ܡܦܬܦܬ ܕܩܬܬܐ ܕܡܝܐ ܠܦܪܘܬܘܢܐ ܘإلكترونܐ ܠܦܘܬ ܕܐܝܐ ܬܘܩܠܬܐ، 2H2O ܒܝܗܒܐ ܠܢ 4H plus 4E plus O2. ܐܝܐ ܬܘܩܠܬܐ ܝܠܗ ܪܒܐ مهمة، ܐܝܐ ܬܘܩܠܬܐ ܝܠܗ ܡܒܝܘܢܐ ܠܢ ܡܛܝ ܦܝܫܝ ܦܘܬܦܬܐ ܕܩܬܬܐ ܕܡܝܐ، ܘܬܪܣܬܐ ܕܦܪܘܬܘܢ ܘإلكترون. إلكترون ܒܣܢܩܚ ܐܠܝܗܝ ܓܘ ܛܟܣܐ ܒܗܪܝܐ، ܦܪܘܬܘܢܐ ܒܣܢܩܚ ܐܠܝܗܝ ܓܘ ܐܣܡܘܙܝܐ ܟܝܡܝܝܬܐ. ܕܐܗܐ ܒܐܬܚ ܒܫܩܠܚ ܡܐ ܝܠܗ ܐܣܡܘܙܝܐ ܟܝܡܝܝܬܐ. ܐܚܢܝ ܝܕܥܚ ܐܣܡܘܙܝܐ ܝܠܗ ܥܡܠܝܬܐ ܕܫܘܢܝܐ ܕܕܩܬܬܐ ܓܘ ܚܠܒܐ ܟܘܪܬܢܝܐ ܐܘ عوار ܚܠܒܐ ܟܘܪܬܢܝܐ، ܡܢ ܕܘܟܬܐ ܡܪܩܢܛܪܢܬܐ ܥܠܝܬܐ ܠܕܘܟܬܐ ܡܪܩܢܛܪܢܬܐ ܟܘܦܬܐ. ܐܝܐ ܝܕܥܚ ܗܘܐ ܠܗ ܒܣ ܕܐܣܡܘܙܝܐ. زين، ܕܐ ܒܐܬܚ ܠܐܣܡܘܙܝܐ ܟܝܡܝܝܬܐ ܡܢܕܝ ܝܠܗ؟ ܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ATP، ܝܠܗ ܡܢܬܐ ܡܢ ܦܘܥܠܐ ܒܗܪܝܐ ܒܬܪ ܡܨܥܬ ܥܡܠܝܬܐ ܩܪܝܐ ܐܣܡܘܙܝܐ ܟܝܡܝܝܬܐ. ܣܢܕܐ ܐܣܡܘܙܝܐ ܟܝܡܝܝܬܐ ܥܠ ܟܦܝܦܐ ܕܩܢܛܪܢܬܐ ܕܦܪܘܬܘܢܐ ܓܘ ܚܠܒܐ ܕthylakoid. ܝܥܢܝ ܥܠ ܕܐܢܝ ܩܢܛܪܢܬܐ ܟܐ ܡܥܬܡܕܐ؟ ܥܠ ܩܢܛܪܢܬܐ ܕܦܪܘܬܘܢܐ. ܦܕܝܠܢ ܬܡܐ ܟܐ ܦܬܦܬܚ ܠܗ ܕܩܬܬܐ ܕܡܝܐ، ܩܕ ܫܩܠܚ ܦܪܘܬܘܢܐ ܘܐܠܟܬܪܘܢܐ. ܐܠܟܬܪܘܢܐ ܟܐ ܣܢܩܚ ܐܠܝܗܝ ܓܘ ܒܢܝܢܐ ܕܛܟܣܐ ܒܗܪܝܐ، ܘܦܪܘܬܘܢܐ ܟܐ ܣܢܩܚ ܐܠܝܗܝ ܓܘ ܐܣܡܘܙܝܐ ܟܝܡܝܝܬܐ. ܡܐ ܒܬܪ ܓܘ ܐܣܡܘܙܝܐ ܟܝܡܝܝܬܐ؟ ܦܐܫ ܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ܕܝܠܗ مصدر ܕܬܘܩܦܐ، ܕܝܠܗ متبوع ܕܬܘܩܦܐ. Adenosine triphosphate، ܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ܝܠܗ ܚܕ متبوع ܕܬܘܩܦܐ، ܝܠܗ ܚܕ مصدر ܕܬܘܩܦܐ. فإذا ܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ ܟܐ ܒܪܐ ܡܨܥܬ ܥܡܠܝܬܐ ܩܪܝܐ ܐܣܡܘܙܝܐ ܟܝܡܝܝܬܐ. ܕܝܠܢ ܡܢܕܝ ܝܠܗ ܐܣܡܘܙܝܐ ܟܝܡܝܝܬܐ؟ ܟܐ ܣܢܕܐ ܥܠ ܟܦܝܦܐ ܕܩܢܛܪܢܬܐ ܕܦܪܘܬܘܢܐ ܓܘ ܚܠܒܐ ܕthylakoid. ܒܐܬܚ ܐܢܝ ܬܪܝ ܥܡܠܝܬ̈ܐ ܟܐ ܦܠܚܝ ܒܨܘܒܐ ܕܙܝܕܬܐ ܕܟܦܝܦܐ ܕܩܢܛܪܢܬܐ ܕܦܪܘܬܘܢܐ. ܐܢܝ ܬܪܝ ܥܡܠܝܬ̈ܐ ܟܐ ܦܠܚܝ ܒܨܘܒܐ ܕܙܝܕܬܐ ܕܟܦܝܦܐ ܕܩܢܛܪܢܬܐ ܕܦܪܘܬܘܢܐ، ܝܥܢܝ ܟܐ ܦܠܚܝ ܥܡ ܟܦܝܦܐ ܕܩܢܛܪܢܬܐ ܕܦܪܘܬܘܢܐ، حسب ܩܢܛܪܢܬܐ ܕܦܪܘܬܘܢܐ. ܘܟܐ ܗܘܝ ܒܘܫ ܥܠܝܐ ܥܒܪ ܚܘܒܫܐ. ܘܐܢܝ ܬܪܝ عمليات ܟܐ ܒܪܝ ܐܣܟܡܐ ܒܘܫ ܥܠܝܐ ܥܒܪ ܚܘܒܫܐ، ܝܥܢܝ ܐܝܟܐ ܗܘܝ موجودين؟ ܓܘ ܚܘܒܫܐ. ܚܘܒܫܐ ܕܡܢܕܝ؟ ܚܘܒܫܐ ܕܦܠܣܬܝܕܐ ܝܪܘܩܬܐ. ܬܡܐ ܐܝܬܠܢ ܛܦܣܢ ܟܦܝܦܐ ܕܩܢܛܪܢܬܐ ܕܦܪܘܬܘܢ، ܬܘܩܦܐ ܟܡܝܢܐ ܡܦܠܚ ܠܗ ܦܪܘܬܝܢ، ܦܐܫ ܡܫܡܗܐ ܐܢܙܝܡܐ ܕܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ. ܛܦܣܢ ܟܦܝܦܐ ܕܩܢܛܪܢܬܐ ܕܦܪܘܬܘܢ، ܬܘܩܦܐ ܟܡܝܢܐ ܡܦܠܚ ܠܗ ܦܪܘܬܝܢ، ܦܐܫ ܡܫܡܗܐ ܐܢܙܝܡܐ ܕܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ. طبعا ܐܘܐ ܐܢܙܝܡܐ ܕܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ ܝܠܗ ܪܒܐ ܐܢܢܩܝܐ ܩܐ ܒܢܝܢܐ ܕܐܢܙܝܡܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ܕܝܠܗ مصدر ܕܬܘܩܦܐ، ܕܝܠܗ متبوع ܕܬܘܩܦܐ ܕܣܢܩܚ ܐܠܗ ܕܝܗ. ܩܐܡ ܐܢܙܝܡܐ ܒܒܢܝܢܐ ܕATP ܡܙܝܕܬܐ ܕܟܢܘܫܬܐ ܕܦܘܣܦܬ ܠܐܕܝܢܘܣܝܢ ܬܪܝܢܐ ܕܦܘܣܦܬ. ܡܢܬܒܗܚ، ܐܘܠ ܫܝ ܡܢܕܝ ܝܠܗ؟ ܝܠܗ ܐܕܝܢܘܣܝܢ ܬܪܝܢܐ ܕܦܘܣܦܬ، ܝܠܗ ADP، adenosine diphosphate، ܝܥܢܝ ܐܕܝܢܘܣܝܢ ܬܪܝܢܐ ܕܦܘܣܦܬ. ܡܢܝ ܡܙܝܕ ܐܠܗ ܕܝܗ ܚܕ ܟܢܘܫܬܐ ܕܦܘܣܦܬ ܐܚܪܬܐ؟ ܐܢܙܝܡܐ ܕܒܢܝܢܐ ܕATP ܡܙܝܕ ܟܢܘܫܬܐ ܕܦܘܣܦܬ ܐܚܪܬܐ ܠܐܕܝܢܘܣܝܢ ܬܪܝܢܐ ܕܦܘܣܦܬ، ܕܦܐܫ ܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ. فإذا ܟܐ ܦܝܫܐ ܡܘܙܝܕܬܐ ܟܢܘܫܬܐ ܐܚܪܬܐ ܡܢ ܦܘܣܦܬ ܠܐܕܝܢܘܣܝܢ ܬܪܝܢܐ ܕܦܘܣܦܬ، ܕܦܐܫ ܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ. فإذا ܫܘܚܠܦ ܠܗ ܠܐܟܐ ܡܢ ADP ܠATP. ܐܢܙܝܡܐ ܕܒܢܝܢܐ ܕATP ܦܠܚ ܐܝܟ ܦܪܘܬܝܢ ܡܘܒܠܢܐ. ܐܢܙܝܡܐ ܕܒܢܝܢܐ ܕܗܘܠܐ ܕATP ܝܠܗ ܦܪܘܬܝܢ ܣܓܝܐܐ ܕܫܬܬܐ ܘܦܠܚ ܐܝܟ ܦܪܘܬܝܢ ܡܘܒܠܢܐ. ܫܩܝܠܚ ܩܡ ܕܐܢܐ ܦܪܘܬܝܢ ܡܘܒܠܢܐ ܝܥܢܝ ܡܗܐ؟ ܝܥܢܝ ܡܗܝܪ ܠܡܫܢܝܬܐ ܕܕܩܬܬܐ ܡܢ ܓܒܐ ܡܢ ܚܠܒܐ ܠܓܒܐ ܐܚܪܢܐ ܡܢ ܚܠܒܐ. فإذا ܬܡܐ ܐܢܙܝܡܐ ܕܒܢܝܢܐ ܕATP ܟܐ ܦܠܚ ܡܐܟ ܦܪܘܬܝܢ ܡܘܒܠܢܐ، ܝܥܢܝ ܝܠܗ ܦܪܘܬܝܢ ناقل، ܝܥܢܝ ناقل ܗܘܠܐ ܘܕܩܬܬܐ ܡܢ ܦܢܝܬܐ ܠܦܢܝܬܐ ܐܚܪܬܐ ܥܒܪ ܚܠܒܐ ܟܘܪܬܢܝܐ، حسب ܩܢܛܪܢܬܐ ܕܐܝܬܠܢ. فإذن ܐܝܐ ܝܠܗ ܐܣܡܘܙܝܐ ܟܝܡܝܐܝܬܐ ܬܟܠܐ ܥܠ ܒܢܝܢܐ ܕܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ܕܝܠܗ مصدر ܐܘ ܡܒܘܥܐ ܕܬܘܩܦܐ. ܬܡܐ ܒܚܠܨ ܣܗܡܐ ܕ2.1، ܡܫܪܐ ܣܗܡܐ ܕ2.2. ܣܗܡܐ ܕ2.2 ܓܘ ܫܘܪܝܐ ܕܝܗ ܐܝܬܠܢ ܕܘܪܬܐ ܕܟܠܒܝܢ. طبعا ܕܘܪܬܐ ܕܟܠܒܝܢ ܝܠܗ ܝܣܒ ܟܢܘܫܬܐ ܬܪܝܢܬܐ ܡܢܦܘܥܠܐ ܓܘ ܒܢܝܢܐ ܒܗܪܝܐ ܒܡܙܠܐ ܟܝܡܝܝܐ ܚܝܘܬܢܝܐ ܝܕܥ ܒܫܡܐ ܕܕܘܪܬܐ ܕܟܠܒܝܢ. فإذن ܕܘܪܬܐ ܕܟܠܒܝܢ ܝܠܗ ܚܕ ܡܙܠܐ ܟܝܡܝܝܐ ܚܝܘܬܢܝܐ ܓܘ ܟܢܘܫܬܐ ܬܪܝܢܬܐ ܡܢܦܘܥܠܐ ܓܘ ܒܢܝܢܐ ܒܗܪܝܐ. ܐܢ ܟܐ ܒܚ ܡܝܕܥܚ ܠܗ، ܕܘܪܬܐ ܕܟܠܒܝܢ ܝܠܗ ܚܕ ܡܙܠܐ ܟܝܡܝܝܐ ܚܝܘܬܢܝܐ ܡܢ ܟܢܘܫܬܐ ܬܪܝܢܬܐ ܡܢܦܘܥܠܐ ܓܘ ܒܢܝܢܐ ܒܗܪܝܐ. زين، ܬܡܐ ܐܝܬܠܢ ܫܡܗܐ ܕܘܪܬܐ ܕܟܠܒܝܢ ܒܐܗܐ ܫܡܐ، ܩܐ ܩܡ ܕܪܚ ܠܗ ܫܡܐ ܕܝܗ ܕܘܪܬܐ ܕܟܠܒܝܢ، ܠܦܘܬ ܝܕܘܥܐ ܐܡܪܝܟܝܐ ܡܝܠܒܝܢ ܟܠܒܝܢ. ܐܘܐ ܩܡ مكتشف ܠܗ، ܐܘܐ ܩܡ ܡܦܠܛ ܠܗ ܐܝܐ ܕܘܪܬܐ ܕܟܠܒܝܢ، ܦܦܝܫ ܠܗ ܡܘܬܒܬܐ ܒܫܡܐ ܕܝܗ ܕܝܠܗ ܝܕܘܥܐ ܐܡܪܝܟܝܐ ܡܝܠܒܝܢ ܟܠܒܝܢ. ܒܐܬܚ ܣܬܬܐ ܕܟܪܒܘܢ ܓܘ ܕܘܪܬܐ ܕܟܠܒܝܢ، ܡܛܘܝ ܦܐܫ ܡܣܘܬܬܐ ܟܪܒܘܢ. فإذن ܐܝ عملية ܓܘ ܕܘܪܬܐ ܕܟܪܒܘܢ ܡܐ ܐܝܬܠܢ، ܐܘ ܓܘ ܕܘܪܬܐ ܕܟܠܒܝܢ ܐܝܬܠܢ ܣܘܬܬܐ ܕܟܪܒܘܢ. ܓܘ ܕܘܪܬܐ ܕܟܠܒܝܢ ܦܐܫ ܡܣܘܬܬܐ ܟܪܒܘܢ. ܐܢ ܐܬܐ ܠܢ سؤال، ܓܘ ܕܘܪܬܐ ܕܟܠܒܝܢ ܦܐܫ ܡܣܘܬܬܐ فراغ، ܓܘ ܕܘܪܬܐ ܕܟܠܒܝܢ ܦܐܫ ܡܣܘܬܬܐ ܟܪܒܘܢ، ܝܢ ܦܐܫ ܡܣܘܬܬܐ ܟܪܒܘܢ ܓܘ فراغ ܓܘ ܕܘܪܬܐ ܕܟܠܒܝܢ. ܐܬܚ ܓܘ ܕܘܪܬܐ ܕܟܠܒܝܢ ܦܝܫܝ ܐܣܝܪ̈ܐ ܢܬܪܐ ܕܟܪܒܘܢ ܡܢ ܬܪܝܢܘܬ ܐܘܟܣܝܕ ܕܟܪܒܘܢ، ܐܘ ܣܬܬܐ ܓܘܝܐ ܕܡܪܟܒܐ ܗܕܡܐ. ܝܥܢܝ ܫܩܠܚ ܚܕ ܢܬܪܐ ܕܟܪܒܘܢ ܘܦܐܫ ܡܣܘܬܬܐ، ܦܐܫ ܡܬܘܒܬܐ، ܦܐܫ تثبيت ܕܟܪܒܘܢ. ܥܡܠܝܬܐ ܕܡܥܒܪܬܐ ܕܬܪܝܢܘܬ ܐܘܟܣܝܕ ܕܟܪܒܘܢ ܓܘ ܡܪܟܒܐ ܗܕܡܝܐ ܦܝܫܐ ܡܫܡܗܬܐ ܣܬܬܐ ܕܟܪܒܘܢ. ܝܥܢܝ ܝܘܚ ܡܥܒܘܪܐ ܬܪܝܢܘܬ ܐܘܟܣܝܕ ܕܟܪܒܘܢ ܠܡܪܟܒܐ ܗܕܡܝܐ. ܐܝ عملية ܝܠܗ ܫܡܐ ܕܝܗ ܣܬܬܐ ܕܟܪܒܘܢ. طبعا ܐܝܟܐ ܟܐ ܒܪܝܐ ܕܘܪܬܐ ܕܟܠܒܝܢ؟ ܟܐ ܒܪܝܐ ܓܘ ܚܘܒܫܐ ܕܦܠܣܬܝܕܐ ܝܪܘܩܐ. ܐܝܟ ܐܬܐ سؤال فراغات، ܟܐ ܒܪܝܐ ܕܘܪܬܐ ܕܟܠܒܝܢ ܓܘ فراغ، ܓܘ ܚܘܒܫܐ ܕܦܠܣܬܝܕܐ ܝܪܘܩܐ. وطبعا ܐܝܬܠܗ ܬܠܬܐ ܦܣܘܥܝܬ̈ܐ ܪ̈ܫܝܐ. ܐܝܐ ܡܨܠܚܘ ܠܗ، ܝܠܗ ܬܠܬܐ ܦܣܘܥܝܬ̈ܐ، ܠܐ ܬܠܬܐ ܦܠܣܬܝܕܐ، ܝܠܗ ܬܠܬܐ ܦܣܘܥܝܬ̈ܐ ܪ̈ܫܝܐ. ܦܣܘܥܬܐ ܩܕܡܝܬܐ، ܦܪܣ ܬܪܝܢܘܬ ܐܘܟܣܝܕ ܕܟܪܒܘܢ ܓܘܝܐ ܕܚܘܒܫܐ ܫܪܝܬܐ ܡܢ cytosol ܕܡܚܕܘܪܐ. ܩܐܡ ܐܢܙܝܡ ܣܬܬܐ ܕܚܕܩܬܐ ܡܢ ܬܪܝܢܘܬ ܐܘܟܣܝܕ ܕܟܪܒܘܢ، CO2، ܓܘ ܡܪܟܒܐ ܟܪܒܘܗܝܕܪܬܝܐ ܚܡܝܫܝܐ ܕܟܪܒܘܢ ܫܡܗ RuBP. ܝܥܢܝ ܐܝܬܠܢ ܚܕ ܡܪܟܒܐ ܟܡܐ ܢܬܪܐ ܕܟܪܒܘܢ ܐܝܬ ܒܗ؟ ܚܡܫܐ ܢܬܪܐ ܕܟܪܒܘܢ. ܐܘ ܡܪܟܒܐ ܫܡܐ ܕܝܗ RuBP. ܐܘ ܡܪܟܒܐ ܟܐ ܫܩܠ ܚܕ ܢܬܪܐ ܐܚܪܢܐ ܕܟܪܒܘܢ، فإذن ܟܡܐ ܦܝܫܠܗ؟ ܦܝܫܠܗ ܦܪܥ ܕܩܬܐ ܫܬܝܬܝܬܐ ܕܟܪܒܘܢ. ܟܡܐ ܢܬܪܐ ܕܟܪܒܘܢ ܦܝܫܠܗ ܐܝܬܠܢ؟ ܦܝܫܠܗ ܐܝܬܠܢ ܐܫܬܐ ܢܬܪ̈ܐ ܕܟܪܒܘܢ. وبعدين ܦܠܓ ܬܪܝܨܐܝܬ ܠܙܘܓܐ ܡܢ ܕܩܬܬܐ ܬܠܝܬܝܐ ܕܟܪܒܘܢ. ܡܢܬܒܚ، أول شي RuBP ܝܗܘܐ ܚܡܝܫܝܐ ܕܟܪܒܘܢ، ܫܩܠ ܠܗ ܚܕ ܢܬܪܐ ܕܟܪܒܘܢ، ܟܡܐ ܦܝܫܠܗ؟ ܦܝܫܠܗ ܫܬܝܬܝܐ ܕܟܪܒܘܢ. بعدين ܦܘܠܓ ܠܗ ܬܪܝܨܐܝܬ ܠܬܪܝ ܟܢܘܫܝܬ̈ܐ، ܟܠ ܚܕ ܡܢܝܗܝ ܐܝܬ ܒܗ ܬܠܬܐ ܢܬܪ̈ܐ ܕܟܪܒܘܢ، لأن ܐܫܬܐ ܦܠܝܓ ܬܪܝ ܝܠܗ ܬܠܬܐ. ܦܝܫܠܗ ܬܠܬܐ ܢܬܪ̈ܐ ܕܟܪܒܘܢ. ܐܝ ܟܢܘܫܬܐ، ܟܠ ܟܢܘܫܬܐ ܡܢܝܗܝ ܦܝܫܠܗ PGA. ܝܥܢܝ ܟܡܐ PGA ܐܝܬܠܢ؟ ܬܪܝ PGA. ܟܠ PGA ܟܡܐ ܢܬܪ̈ܐ ܕܟܪܒܘܢ ܐܝܬܠܗ؟ ܬܠܬܐ ܢܬܪ̈ܐ ܕܟܪܒܘܢ. طبعا ܐܢܐ ܦܣܘܥܝܬ̈ܐ ܒܚܦܨܚ ܠܗ ܒܣܪܥܐ، ܒܚܦܨܚ ܠܗ ܡܛܘ ܕܝܠܗ. ܦܣܘܥܬܐ ܬܪܝܢܬܐ، ܦܐܫ ܫܘܢܝܐ PGA ܠܕܩܬܐ ܐܚܪܬܐ ܬܠܝܬܝܬܐ ܕܟܪܒܘܢ ܝܠܗ PGAL. فإذن ܐܝܬܠܢ ܚܕܐ ܕܩܬܐ ܐܚܪܬܐ، ما عدا PGA، ܐܝܬܠܢ ܚܕܐ ܕܩܬܐ ܐܚܪܬܐ ܬܠܝܬܝܬܐ ܕܟܪܒܘܢ ܐܦܝܐ، ܒܣ ܐܝܐ ܫܡܐ ܕܝܗ ܝܠܗ PGAL. ܣܩܒܠ ܠܗ ܟܠ ܕܩܬܐ ܕPGA ܟܢܘܫܬܐ ܕܦܘܣܦܬ ܡܢ ܕܩܬܐ ܕATP. ܡܢܬܒܗܚ، ܟܡܐ ܕܩܬܬ̈ܐ ܕPGA ܐܝܬܠܢ؟ ܐܝܬܠܢ ܚܕܐ ܕܩܬܐ ܕPGA ܟܡܐ ܢܬܪ̈ܐ ܕܟܪܒܘܢ ܐܝܬ ܒܗ؟ ܐܝܬ ܒܗ ܬܠܬܐ ܢܬܪ̈ܐ ܕܟܪܒܘܢ. ܟܠ ܕܩܬܐ ܕPGA ܟܐ ܫܩܠܐ ܟܢܘܫܬܐ ܕܦܘܣܦܬ ܡܢ ܕܩܬܐ ܕATP ܘܦܪܘܛܘܢ ܡܢ NADPH. ܘܟܐ ܡܪܦܝܐ ܟܢܘܫܬܐ ܕܦܘܣܦܬ، ܟܕ ܦܪܝܐ PGAL ܡܘܙܝܕܬܐ ܠADP ܘNADP. ܬܡܐ ܩܝ ܦܝܫܠܗ ADP ܓܘ ܦܣܘܥܬܐ ܬܪܝܢܬܐ؟ ܣܒܒ ܫܩܠܢ ܦܪܘܛܘܢ ܡܢ ܕܝܗ. ܡܠܐ ܠܗ NADPH، ܫܩܠܢ ܦܪܘܛܘܢ، ܦܝܫܠܗ NADP بدون بروتون، ܘܫܩܠ ܠܢ ܚܕ ܟܢܘܫܬܐ ܕفوسفات ܡܢ ATP، ܦܝܫܠܗ ADP، ܦܝܫܠܗ أدينوسين ܬܪܝܢܐ ܕفوسفات. فإذا ܐܢܝ ܬܠܬܐ ܗܘܠܐ ܦܠܝܛܐ ܡܨܝܢܬܐ ܝܠܗ ܡܦܠܚܬܝܗܝ ܓܗܐ ܐܚܪܬܐ ܓܘ ܦܘܥܠܐ ܒܗܪܝܐ ܠܒܢܝܢܐ ܕܕܩܬܬ̈ܐ ܙܘܕܢ̈ܐ ܡܢ NADPH ܘ ATP. ܙܐ ܠܢ ܡܐܝܟܐ ܐܬܐ ܠܗ؟ ܡܢ ܫܘܢܝܐ ܕPGA ܠܚܕܐ ܕܩܬܐ ܐܚܪܬܐ ܬܠܝܬܝܬܐ ܕكربون ܝܠܗ PGAL، بعدين ܫܦܠܗ ܟܢܘܫܬܐ ܕفوسفات ܡܢ ܕܩܬܐ ܕATP، ܦܝܫܠܗ ADP، ܘܫܩܠ ܠܢ بروتون ܡܢ NADPH، ܦܝܫܠܗ NADP. بعدين ܦܝܫܠܗ ܚܕܐ ܓܗܐ ܐܚܪܬܐ ܕܪܐ ܡܕܪܣܬܐ ܕNADPH ܘ ATP. ܘܐܘܐ ܝܠܗ رسم ܕܝܠܗ موضح ܠܢ خطوات ܝܢ ܦܣܘܥܝܬ̈ܐ ܕܕܘܪܬܐ ܕكالفن، ܬܠܬܐ ܦܣܘܥܝܬ̈ܐ ܪ̈ܫܝܐ ܕܕܘܪܬܐ ܕكالفن. ܬܡܐ ܦܝܫܐ ܠܢ ܦܣܘܥܬܐ ܬܠܝܬܝܬܐ ܘܦܣܘܥܬܐ ܐܚܪܝܬܐ. ܦܐܫ ܫܘܢܝܐ ܣܘܓܐ ܕPGAL ܡܢ ܚܕܬܐ ܠRuBP. ܐܘܐ PGAL ܕܝܠܗ ܦܝܫܐ ܟܐ ܡܫܢܐ ܐܝܟܐ؟ ܠRuBP. RuBP ܫܩܝܠܚ ܠܗ ܩܡ ܕܐܢܐ، ܝܠܗ ܡܪܟܒܐ ܚܡܝܫܝܐ ܕكربون، ܝܥܢܝ ܐܝܬ ܒܗ ܚܡܫܐ ܢܬܪ̈ܐ ܕكربون. ܥܒܪ ܫܫܠܬܐ ܡܩܛܪܐ ܡܢ ܦܘܥܠܐ، ܣܢܩܝ ܐܢܝ ܦܘܥܠܐ ܟܢܘܫܬܐ ܕفوسفات ܡܢ ܕܩܬܐ ܐܚܪܬܐ ܡܢ ATP ܫܚܠܦܐ ܠADP. ܡܢ ܕܗܘ ܟܠ ܟܢܘܫܬܐ ܕفوسفات ܝܘܚ ܫܩܠܐ ܠܗ، ܗܘܠܗ ܡܫܚܠܘܦܐ ܠܢ ATP، ܗܘܠܗ ܦܝܫܐ ADP. ܝܥܢܝ ܟܠ أدينوسين ܬܠܝܬܝܐ ܕفوسفات ܗܘܠܗ ܦܝܫܐ أدينوسين ܬܪܝܢܐ ܕفوسفات. ܥܒܪ ܬܢܝܬܐ ܕܬܦܪܝܬܐ ܕRuBP ܕܦܝܫܠܗ ܡܘܒܕܐ ܓܘ ܦܣܘܥܬܐ ܩܕܡܝܬܐ. ܝܥܢܝ ܐܝܬܠܢ RuBP ܝܠܗ ܡܘܒܕܐ، ܝܠܗ ܚܡܝܫܝܐ ܕكربون، ܐܡܝܪܢ ܫܩܠ ܠܗ ܢܬܪܐ ܕكربون ܘܦܝܫܠܗ ܫܬܝܬܝܐ ܘܦܘܠܓ ܠܗ ܠPGA، ܦܘܠܓ ܠܗ ܠܬܪܝ ܟܢܘܫܝܬ̈ܐ ܕPGA. ܦܬܡܐ ܦܝܫܠܗ ܡܘܒܕܐ. ܐܝܟܐ ܟܐ ܕܐܪ ܚܕܐ ܓܗܐ ܐܚܪܬܐ ܡܬܪܘܣܐ؟ ܟܐ ܕܐܪ ܚܕܐ ܓܗܐ ܐܚܪܬܐ ܡܬܪܘܣܐ ܓܘ ܦܣܘܥܬܐ ܬܠܝܬܝܬܐ ܡܢ ܕܘܪܬܐ ܕكالفن. طبعا ܐܠܐ ܚܕܟܡܐ ܕܩܬܬ̈ܐ ܕPGAL ܠܐ ܫܚܠܦܝ ܠRuBP ܘܫܒܩܝ ܠܕܘܪܬܐ ܕكالفن. ܚܕܟܡܐ ܕܩܬܬ̈ܐ ܕPGAL ܠܐ ܡܫܚܠܦܝ، ܠܐ ܡܓܝܪܝ، ܠܐ ܦܝܫܝ RuBP ܘܫܒܩܝ ܠܗ ܕܘܪܬܐ ܕكالفن. ܝܥܢܝ ܟܐ ܦܝܫܐ ܕܘܪܬܐ ܕكالفن ܕܠܐ ܡܟܡܘܠܐ، ܘܡܨܝܢܬܐ ܝܠܗ ܡܦܠܚܬܝܗܝ ܡܢ ܓܒ ܟܘܬܐ ܥܕܬܢܝܬܐ ܓܘ ܡܬܪܣܬܐ ܕܡܪ̈ܟܒܐ ܗܕܡܝ̈ܐ ܐܚܪ̈ܢܐ، ܝܥܢܝ ܡܨܝܐ ܡܦܠܚܐ ܠܗ ܥܕܬܐ ܓܘ ܡܬܪܣܬܐ ܕܡܪ̈ܟܒܐ ܗܕܡܝ̈ܐ. ܐܢܐ ܝܠܗܝ ܦܣܘܥܝܬ̈ܐ ܕܕܘܪܬܐ ܕكالفن، ܒܚܦܙܚ ܠܗ ܡܐܟ ܕܝܠܗ ܓܘ ܟܬܒܐ، ܡܐܟ ܕܝܠܗ نصا، ܣܒܒ ܝܠܗ ܪܒܐ ܐܢܢܩܝܐ ܘܪܒܐ ܐܬܝ ܡܢܝܗܝ أسئلة ܘܝܠܗ ܪܒܐ مهم ܩܕ ܝܕܥܚ ܠܗ ܟܠܗ تفاصيل ܕܝܗܝ. ܒܐܬܚ ܬܘܩܦܐ ܣܢܝܩܐ ܠܒܢܝܢܐ ܒܗܪܝܐ. ܬܡܐ ܐܝܬܠܢ ܫܘܐܠܐ، ܬܡܐ ܟܬܒܚ ܫܘܐܠܐ. ܟܡܐ ܡܢ ATP ܘNADPH ܣܢܩܚ ܠܨܢܥܬܐ ܕܚܕܐ ܕܩܬܐ ܡܢ PGAL ܫܪܝܬܐ ܡܢ ܬܪܝܢܘܣ أكسيد ܕكربون؟ ܐܘ ܟܠܗ ܝܠܗ ܫܘܐܠܐ. جواب ܕܝܢ ܡܢܕܝ ܝܠܗ، ܝܢ ܦܘܢܝܐ ܕܝܢ ܡܢܕܝ ܝܠܗ، ܗܘܠܗ ܒܐܡܪܐ ܟܠ ܚܕ ܕܘܪܬܐ ܕكالفن ܣܬܬܐ ܚܕܐ ܕܩܬܐ ܡܢ ܬܪܝܢܘܣ أكسيد ܕكربون. ܟܠ ܕܘܪܬܐ ܕكالفن ܡܣܬܬܐ ܚܕܐ ܕܩܬܐ ܡܢ CO2. ܝܥܢܝ ܟܠ ܕܘܪܬܐ ܐܝܬܠܢ ܚܕܐ ܕܩܬܐ ܡܢ CO2. فإذا PGAL ܝܠܗ ܡܪܟܒܐ ܬܠܝܬܝܐ ܕكربون، ܐܝܬ ܣܢܝܩܘܬܐ ܠܬܠܬܐ ܕܘܪ̈ܝܬܐ ܕكالفن ܠܬܦܪܝܬܐ ܕܚܕܐ ܕܩܬܐ ܡܢ PGAL. ܩܐ ܬܠܬܐ ܕܘܪ̈ܝܬܐ؟ لأنه PGAL ܟܡܐ ܢܬܪ̈ܐ ܕكربون ܐܝܬ ܒܗ؟ ܬܠܬܐ. ܐܝܬ ܒܗ ܬܠܬܐ ܕܩܬܬ̈ܐ ܕكربون. فإذا ܟܠ ܕܘܪܬܐ ܕكالفن ܟܡܐ ܕܩܬܐ ܕكربون ܟܐ ܡܣܬܬܐ؟ ܚܕܐ ܕܩܬܐ ܕكربون. فإذا ܟܡܐ ܝܘܚ ܣܢܝܩܐ ܠܬܦܪܝܬܐ ܕܕܩܬܐ ܕPGAL؟ ܝܘܚ ܣܢܝܩܐ ܬܠܬܐ ܕܘܪ̈ܝܬܐ ܕكالفن. ܡܚܙܝ ܥܠܬܐ ܕܝܘܚ ܣܢܝܩܐ ܠܬܠܬܐ ܕܘܪ̈ܝܬܐ ܕكالفن ܠܬܦܪܝܬܐ ܕܚܕܐ ܕܩܬܐ ܡܢ PGAL؟ ܣܒܒ PGAL ܐܝܬ ܒܗ ܬܠܬܐ ܕܩܬܬ̈ܐ ܡܢ كربون. فإذا ܐܚܢܝ ܟܠ ܕܘܪܬܐ ܕكالفن ܡܣܬܬܐ ܚܕܐ ܕܩܬܐ ܕكربون، ܦܝܘܚ ܣܢܝܩܐ ܠܬܠܬܐ ܕܘܪ̈ܝܬܐ ܕكالفن ܠܣܬܬܐ ܕܚܕܐ ܕܩܬܐ ܡܢ PGAL. فإذا ܬܡܐ ܦܝܫܐ ܡܘܦܠܚܬܐ ܬܠܬܐ ܕܘܪ̈ܝܬܐ ܕكالفن، ܬܫܥܐ ܕܩܬܬ̈ܐ ܡܢ ATP ܘܐܫܬܐ ܕܩܬܬ̈ܐ ܡܢ NADPH. ܝܥܢܝ ܬܠܬܐ ܕܘܪ̈ܝܬܐ ܕكالفن ܡܐ ܡܬܪܣܝ ܠܢ؟ ܡܬܪܣܝ ܠܢ ܬܫܥܐ ܕܩܬܬ̈ܐ ܡܢ ATP ܘܐܫܬܐ ܕܩܬܬ̈ܐ ܡܢ NADPH. ܐܘ عدد ܕܝܗܝ ܝܠܗ ܪܒܐ ܪܒܐ مهم. ܚܕܟܡܐ ܕܩܬܬ̈ܐ ܕPGAL ܘܕܩܬܬ̈ܐ ܐܚܪ̈ܢܐ ܕܦܝܫܝ ܡܬܘܪܣܐ ܓܘ ܕܘܪܬܐ ܕكالفن ܥܒܪܝ ܓܘ ܒܢܝܢܐ ܕܡܪ̈ܟܒܐ ܗܕܡܝ̈ܐ ܙܢܢܝ̈ܐ ܘܡܢܝܗܝ ܚܡܘܨ̈ܐ ܐܡܝܢܝ̈ܐ ܘܡܫܚ̈ܐ. ܝܥܢܝ ܐܢܐ ܕܩܬܬ̈ܐ ܕPGAL ܕܩܬܬ̈ܐ ܐܚܪ̈ܢܐ ܕܝܠܗ ܡܬܪܘܣܐ ܓܘ ܕܘܪܬܐ ܕكالفن ܝܠܗܝ ܪܒܐ ܐܢܢܩܝ̈ܐ ܓܘ ܚܡܘܨ̈ܐ ܐܡܝܢܝ̈ܐ ܘܓܘ ܡܫܚ̈ܐ ܘܓܘ ܟܪܒܘܗܝܕܪ̈ܬܐ ܕܦܝܫܝ ܡܬܘܪܣܐ. فإذن ܥܒܪܝ ܓܘ ܡܬܪܣܬܐ ܕܚܡܘܨ̈ܐ ܐܡܝܢܝ̈ܐ ܘܡܫܚ̈ܐ ܘكربوهيدرات. ܐܬܚ ܐܠ ܥܒܘܕ̈ܐ ܡܥܒܕܢ̈ܐ ܓܘ ܡܨܥܬ ܕܒܢܝܢܐ ܒܗܪܝܐ. ܥܒܘܕ̈ܐ ܡܥܒܕܢ̈ܐ ܓܘ ܡܨܥܬ ܕܒܢܝܢܐ ܒܗܪܝܐ، ܝܥܢܝ ܡܐ ܡܬܥܒܕ ܡܨܥܬ ܕܒܢܝܢܐ ܒܗܪܝܐ، ܡܐ مؤثر ܡܨܥܬ ܕܒܢܝܢܐ ܒܗܪܝܐ. ܐܝܬܠܢ ܬܠܬܐ ܥܒܘܕ̈ܐ ܡܥܒܕܢ̈ܐ ܓܘ ܡܨܥܬ ܕܒܢܝܢܐ ܒܗܪܝܐ، ܡܐܫܪܚ ܠܗ. ܩܕܡܝܬܐ ܝܠܗ ܥܫܝܢܘܬܐ ܕܒܗܪܐ. ܡܐ ܝܠܗ ܒܐܡܪܐ؟ ܡܢ ܗܘ ܕܚܙܝܐ ܕܡܨܥܬ ܕܒܢܝܢܐ ܒܗܪܝܐ ܓܘ ܐܣܐ ܥܡ ܪܝܡܬܐ ܕܥܘܫܢܐ ܕܒܗܪܐ، ܟܢ ܡܛܐ ܠܫܘܝܐ ܣܬܝܬܐ، ܐܗܐ ܫܘܝܐ ܡܬܦܣܡ ܡܨܥܐ ܣܚܝܐ ܠܒܢܝܢܐ ܒܗܪܝܐ. ܐܠܐ ܙܝܕܬܐ ܕܥܘܫܢܐ ܕܒܗܪܐ ܡܥܒܕܐ ܟܫܪܢܬܐ ܕܝܬܪ ܡܢ ܐܠܟܬܪܘܢ̈ܐ ܓܘ ܕܩܬܬ̈ܐ ܕܟܠܘܪܘܦܝܠ ܓܘ ܬܪܝ ܡܛܟܣ̈ܐ ܒܗܪܝܐ ܡܚܕܕܐ. فإذن نقطة ܩܕܡܝܬܐ ܓܘ ܥܒܘܕ̈ܐ ܡܥܒܕܢ̈ܐ ܓܘ ܡܨܥܬ ܕܒܢܝܢܐ ܒܗܪܝܐ، ܡܢܝ ܝܠܗ ܐܢ عوامل مؤثرة ܓܘ ܡܨܥܬ ܕܒܢܝܢܐ ܒܗܪܝܐ؟ ܥܠ ܡܐ ܡܬܥܒܕ ܡܨܥܬ ܕܒܢܝܢܐ ܒܗܪܝܐ؟ ܓܘ ܥܫܝܢܘܬܐ ܕܒܗܪܐ. ܟܡܐ ܕܙܝܕܐ ܥܫܝܢܘܬܐ ܕܒܗܪܐ، ܒܙܝܕ ܡܨܥܬ ܕܒܢܝܢܐ ܒܗܪܝܐ. فإذن نقطة ܩܕܡܝܬܐ ܝܠܗ ܥܫܝܢܘܬܐ ܕܒܗܪܐ. ܟܡܐ ܕܙܝܕܐ ܥܫܝܢܘܬܐ ܕܒܗܪܐ، ܒܙܝܕ ܡܨܥܬ ܕܒܢܝܢܐ ܒܗܪܝܐ. ܒܐܬܚ ܠܐܟܐ نقطة ܩܕܡܝܬܐ ܚܠܨ ܠܗ. نقطة ܬܪܝ ܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ. فإذن نقطة ܩܕܡܝܬܐ ܡܐ ܐܝܬ ܗܘܐ ܠܢ؟ نقطة ܩܕܡܝܬܐ ܝܗܘܐ ܥܫܝܢܘܬܐ ܕܒܗܪܐ. نقطة ܬܪܝ ܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ. ܩܐ ܝܠܗ مهمة ܓܘ ܡܨܥܬ ܕܒܢܝܢܐ ܒܗܪܝܐ؟ لأنه ܐܡܝܪܢ ܟܠܝܗܝ ܝܥܝܬ̈ܐ، ܟܠܝܗܝ ܒܪܝܐ ܚܝܝܬܝ̈ܐ ܬܪܣܝܬܐ، ܟܐ ܫܩܠܝ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ ܘܝܗܒܝ ܠܢ أكسجين، ܡܪܦܝ ܠܢ أكسجين. فإذن نقطة ܬܪܝ ܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ. ܝܠܗ ܡܥܒܕܢܐ ܝܨܝܒܐ ܐܚܪܢܐ ܓܘ ܒܢܝܢܐ ܒܗܪܝܐ، ܐܝܟ ܪܝܡܬܐ ܓܘ ܥܘܫܢܐ ܕܒܗܪܐ، ܟܕ ܪܝܡܬܐ ܫܘܝܐ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ ܚܕܪ ܝܥܝܬܐ ܡܟܫܪܢ ܒܢܝܢܐ ܒܗܪܝܐ ܗܠ ܕܦܐܫ ܡܨܥܐ ܣܬܝܬܐ. ܝܥܢܝ ܟܠ ܪܝܡܬܐ ܓܘ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ، ܟܠ ܪܝܡܬܐ ܓܘ CO2، ܟܐ ܡܙܝܕܐ ܡܢ ܪܝܡܬܐ ܓܘ ܡܨܥܐ ܕܒܢܝܢܐ ܒܗܪܝܐ ܗܠ ܕܡܛܐ ܠܡܨܥܐ ܣܬܝܬܐ، ܗܠ ܕܡܛܐ ܚܕ نقطة ثابتة ܘܒܟܠܐ. فإذن نقطة ܬܪܝ ܡܢ ܥܒܘܕ̈ܐ ܡܥܒܕܢ̈ܐ ܓܘ ܒܢܝܢܐ ܒܗܪܝܐ ܝܠܗ، نقطة ܬܪܝ ܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ. نقطة ܩܕܡܝܬܐ ܗܘܐ ܥܫܝܢܘܬܐ ܕܒܗܪܐ، ܬܪܝ ܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ. نقطة ܬܠܬܐ ܝܠܗ ܕܪܓܐ ܕܚܡܝܡܘܬܐ. نقطة ܬܠܬܐ ܝܠܗ ܕܪܓܐ ܕܚܡܝܡܘܬܐ. ܡܐ ܝܠܗ ܒܐܡܪܐ ܠܢ؟ ܟܕ ܙܝܕܬܐ ܕܕܪܓܐ ܕܚܡܝܡܘܬܐ ܡܣܪܗܒ ܦܘܥܠ̈ܐ ܟܝܡܝܝ̈ܐ ܡܫܚܠܦ̈ܐ ܕܝܠܢܝ̈ܐ ܒܒܢܝܢܐ ܒܗܪܝܐ. ܝܥܢܝ ܟܠ ܙܝܕܬܐ ܕدرجة حرارة ܡܙܝܕܐ ܠܢ ܦܘܥܠ̈ܐ ܟܝܡܝܝ̈ܐ ܕܝܢܐ موجودين ܓܘ ܒܢܝܢܐ ܒܗܪܝܐ. فإذن ܐܝܬܠܢ ܚܕ ربط ܒܝܢ ܙܝܕܬܐ ܕدرجة حرارة ܒܝܢ ܪܝܡܬܐ ܕܦܘܥܠ̈ܐ ܟܝܡܝܝ̈ܐ ܕܒܢܝܢܐ ܒܗܪܝܐ. فإذن ܐܝܐ ܝܠܗ نقطة ܬܠܬܐ. طبعا ܐܝܬܠܢ ܠܦܘܬ ܓܓܠܐ ܡܬܚܒܐ، ܝܥܢܝ ܚܕ جدول ܝܠܗ محدد، ܚܕ ܡܢܕܝ ܝܠܗ محدد، ܠܐ ܝܠܗ ܡܐܟ ܕܟܒܝ، ܟܠ ܥܕܢܐ ܕܟܒܝ ܒܪܝܡܝ، ܠܐ، ܐܝܬܠܗ ܚܕ ܪܝܡܬܐ محددة، ܡܛܝܐ ܚܕ ܣܚܐ محدد ܘܒܟܠܝܐ. فإذن ܐܢܝ ܬܠܬܐ ܝܠܗܝ ܥܒܘܕ̈ܐ ܡܥܒܕܢ̈ܐ ܓܘ ܡܨܥܬ ܕܒܢܝܢܐ ܒܗܪܝܐ. ܐܝܬܠܢ ܬܠܬܐ ܡܢܕܝܢ̈ܐ، ܡܢܕܝ ܘܡܢܕܝ ܝܠܗ؟ ܝܠܗ ܐܘ ܩܕܡܝܐ ܥܘܫܢܐ ܕܒܗܪܐ، ܐܬܪܝ ܐܘ ܥܫܝܢܘܬܐ ܕܒܗܪܐ ܝܠܗ ܐܘ ܩܕܡܝܐ، ܐܘ ܬܪܝ ܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ، ܘܬܠܬܐ ܝܠܗ ܕܪܓܐ ܕܚܡܝܡܘܬܐ. ܬܡܐ ܦܪܩܐ ܝܠܗ ܦܣܘܩܐ ܬܪܝܢܐ. ܬܡܐ ܝܠܗ ܚܘܬܡܐ ܕܦܣܘܩܐ ܬܪܝܢܐ. طبعا ܫܩܠ ܠܢ ܓܘ ܦܣܘܩܐ ܬܪܝܢܐ ܐܡܝܪܢ ܝܠܗ ܒܣ ܕܒܢܝܢܐ ܒܗܪܝܐ، ܘܫܪܚ ܠܢ أنه ܡܛܘ ܐܝܒܪܐ ܒܢܝܢܐ ܒܗܪܝܐ، ܐܘ ܠܡܢܕܝ ܝܠܗ ܣܢܝܩܐ ܒܢܝܢܐ ܒܗܪܝܐ ܩܕ ܦܪܐ ܒܢܝܢܐ ܒܗܪܝܐ ܝܠܗ ܒܪܝܐ ܓܘ ܩܕ ܒܪܝܐ ܚܝܝܬܝܐ ܬܪܣܝܬܐ، ܝܢ ܝܥܝܬܐ ܫܩܠܝ ܚܕ ܒܗܪܐ ܕܫܡܫܐ مباشرة ܡܢ ܫܡܫܐ ܘܩܝܡܝ ܒܒܢܝܐ ܒܗܪܝܐ. ܘܐܡܝܪܢ ܒܢܝܢܐ ܒܗܪܝܐ ܝܠܗ ܐܢܢܩܝܐ ܠܡܬܪܣܬܐ ܕܬܘܩܦܐ، ܘܝܕܥ ܠܢ أنه ܐܝܬܢ ܒܪܝܐ ܚܝܝܬܝܐ ܬܪܣܝܬܐ ܘܠܐ ܝܬܝܐ ܬܪܣܝܬܐ. ܘܐܡܝܪܢ ܒܪܝܐ ܚܝܝܬܝܐ ܬܪܣܝܬܐ ܟܐ ܫܩܠܝ مباشرة ܬܘܩܦܐ ܡܢ ܒܗܪܐ ܕܫܡܫܐ، ܘܡܬܪܣܝ ܬܘܩܦܐ، ܘܡܬܪܣܝ ܡܪ̈ܟܒܐ ܗܕܡܝ̈ܐ ܘكربوهيدرات. ܐܠܐ ܠܐ ܝܬܝܐ ܬܪܣܝܬܐ ܟܐ ܫܩܠܝ ܬܘܩܦܐ ܡܢ ܒܪܝܐ ܚܝܝܬܝܐ ܬܪܣܝܬܐ ܘܡܬܪܣܝ ܥܠܝܗܝ. ܘܐܡܝܪܢ طبعا ܐܝܟܐ ܦܐܫ ܡܝܣܬܐ ܕܒܗܪܐ؟ ܦܝܫܐ ܡܝܣܬܐ ܕܒܗܪܐ ܓܘ ܦܠܣܬܝܕܐ ܝܪܘܩܬܐ. ܘܐܡܝܪܢ ܡܐ ܐܝܬܢ ܓܘ ܦܠܣܬܝܕܐ ܝܪܘܩܬܐ؟ ܐܝܬܢ كلوروفيل ܘܐܝܬܢ ܨܒܥ̈ܐ. ܘܐܡܝܪܢ ܐܝܬܢ ܟܪܘܬܝܢ̈ܐ ܕܝܠܗܝ ܨܒܥܐ ܡܗܝܪܢܐ، ܕܝܠܗܝ ܨܒܥܐ ܡܥܕܪܢܐ، ما عدا كلوروفيل ܐܠܦ ܘܒܝܬ ܐܝܬܠܢ ܟܪܘܬܝܢ̈ܐ ܝܠܗܝ ܨܒܥܐ ܡܥܕܪܢܐ. ܘܫܩܠܢ ܐܡܝܪܢ ܟܪܘܬܝܢ̈ܐ، كلوروفيل ܝܠܗ ܓܘܢܝܗܢ ܝܪܘܩܐ، ܐܠܐ ܟܪܘܬܝܢ̈ܐ ܝܠܗ ܓܘܢܝܗܢ ܦܪܬܘܩܠܝܐ ܘܨܪܘܝܐ. ܘܫܩܠܢ ܛܟܣܐ ܒܗܪܝܐ ܡܛܘܝ ܦܐܫ، ܡܛܘܝ ܒܪܝܐ ܡܘܒܠܢܘܬܐ ܕܐܠܟܬܪܘܢ̈ܐ ܓܘ ܫܫܠܝܬܐ، ܘܡܛܘ بالنهاية ܟܐ ܦܝܫܐ ܡܬܘܪܣܬܐ ܚܝܕܝ ܕܐܠܟܬܪܘܢ̈ܐ ܡܬܪܣܬܐ ܕNADP ܘهيدروجين ܡܬܪܣܬܐ ܕNADPH. بعدين ܫܩܠܢ ܡܛܘ ܒܫܩܠܚ ܐܣܡܘܙܝܐ ܟܝܡܝܝܬܐ، ܘܡܢܕܝ ܝܠܗ ܐܣܡܘܙܝܐ ܟܝܡܝܝܬܐ، ܘܝܕܥ ܠܢ إنه ܝܠܗ عملية ܕܣܬܬܐ ܐܘ ܒܢܝܢܐ ܕأدينوسين ܬܠܝܬܝܐ ܕفوسفات، ܝܠܗ عملية ܕܒܢܝܢܐ ܕأدينوسين ܬܠܝܬܝܐ ܕفوسفات، ܘܟܐ ܣܢܩܐ ܠܩܢܛܪܢܬܐ ܕܦܪܘܬܘܢ̈ܐ ܓܘ ܚܠܒܐ ܕthylakoid. ܘܐܡܝܪܢ ܐܣܡܘܙܝܐ ܟܝܡܝܝܬܐ ܝܠܗ ܪܒܐ مهمة ܓܘ ܒܢܝܢܐ ܕATP، ܘܐܡܝܪܢ إنه ATP ܝܠܗ ܡܒܘܥܐ ܕܬܘܩܦܐ، ܝܠܗ مصدر التقبة. ܫܩܠܢ ܕܘܪܬܐ ܕكالفن، ܘܝܕܥ ܠܢ ܡܛܘܝ ܦܐܫ ܣܘܬܬܐ ܕكربون ܓܘ ܕܘܪܬܐ ܕكالفن، ܘܝܕܥ ܠܢ ܦܣܘܥܝܬܐ ܕܣܘܬܬܐ ܕكربون ܓܘ ܕܘܪܬܐ ܕكالفن ܟܡܐ ܦܣܘܥܝܬܐ ܝܠܗ، ܟܠ ܦܣܘܥܬܐ ܡܐ ܒܪܐ، ܘܟܠ ܦܣܘܥܬܐ ܟܡܐ ܢܬܪ̈ܐ ܕكربون ܟܐ ܦܝܫܝ، ܟܡܐ ܦܣܘܥܝܬܐ ܝܘܚ ܣܢܝܩܐ، ܟܡܐ ܕܘܪ̈ܝܬܐ ܕكالفن ܝܘܚ ܣܢܝܩܐ ܠܡܣܬܬܐ ܕكربون. وبعدين ܫܩܠܢ ܥܒܕܐ ܡܥܒܕܢ̈ܐ ܓܘ ܡܨܥܬ ܒܢܝܢܐ ܒܗܪܝܐ، ܘܝܕܥ ܠܢ إنه ܐܝܬܠܢ ܬܠܬܐ ܥܒܕܐ ܡܥܒܕܢ̈ܐ ܓܘ ܡܨܥܬ ܒܢܝܢܐ ܒܗܪܝܐ، ܝܠܗܝ ܐܘ ܩܕܡܝܐ ܥܫܝܢܘܬܐ ܕܒܗܪܐ، ܘܬܪܝ CO2 ܝܢ ܬܪܝܢܘܬ أكسيد ܕكربون، ܘܬܠܬܐ ܝܠܗ ܕܪܓܐ ܕܚܡܝܡܘܬܐ. ܘܝܕܥ ܠܢ إنه ܐܢܝ ܬܠܬܢܐ ܟܡܐ ܕܪܝܡܝ ܐܝܬ ܪܝܡܬܐ ܓܘ ܡܨܥܬ ܒܢܝܢܐ ܒܗܪܝܐ، ܐܠܐ ܠܐ ܝܠܗ ܒܟܝܦܝܗܢ، ܐܝܬܠܗܢ ܚܕ حد معين ܕܪܝܡܝ ܐܠܗ ܕܝܗ، ܗܠ ܕܡܛܝ ܠܡܨܥܐ ܣܬܝܬܐ، ܝܢ ܗܠ ܕܡܛܝ ܠܚܕ ܣܚܐ ܣܬܝܬܐ ܘܒܟܠܝ، ܡܢ ܟܠܝ ܐܢܐ ܒܟܠܐ ܐܦ ܒܢܝܢܐ ܒܗܪܝܐ. فإذن ܐܢܐ ܬܠܬܐ ܥܒܕܐ ܝܠܗܝ ܥܒܕܐ ܡܥܒܕܢ̈ܐ ܓܘ ܡܨܥܐ ܕܒܢܝܢܐ ܒܗܪܝܐ. ܐܘܐ ܝܗܘܐ ܟܠ ܡܢܕܝ ܒܣ ܕܦܣܘܩܐ ܬܪܝܢܐ ܕܝܗܘܐ ܡܚܟܘܝܐ ܒܣ ܕܒܢܝܢܐ ܒܗܪܝܐ. ܗܠ ܠܐܟܐ ܚܠܨ ܠܗ ܦܣܘܩܐ ܬܪܝܢܐ ܕܒܢܝܢܐ ܒܗܪܝܐ. ܓܘ ܕܪܫܐ ܕܐܬܐ ܒܫܩܠܚ ܦܣܘܩܐ ܚܕܬܐ ܘتفاصيل ܚܕܬܐ ܡܢܗ.